आकाशवाणी लेन कस्तविश्रन दस्के डोलमने नसुलगुन सनजात। श्री नरेंद्र मोदी आकाशवाणी ग्युते ल्चबर डिक्रिम मन की बात खक110ི་ནང་ང་རྒྱལ་ཁབ་བི་མི་མང་སྟེང་ཕྱི་རྒྱལ་ལི་ཡུལ་གུན་ནི་ནང་ང་རྒྱ་གར་རི་ཁྲོམ་མི་གནས་ཏེ་ཡོད་ཁན་གུན་ལ་ཁོང་ང་བསམ་འཆར་མངོན་བཅུག་ག་མཛད་དེ་ནོག། ནུབ་ར་དང་སེང་གེ་ལ་ལོག་གི་མི་མང་གུན་ཁ་ཚན་མང་པོའི་བཞག་སྟེ་རྒྱ་ལམ་འགག་ཅེས་ནི་ཆང་བཏང་མ་ཐུབ་པ་ཡོད་ཁན་གུན་རང་རང་གནས་ས་ཕྱོགས་ལ་ཁྱེར་ཐུབ་ཅེས་ལ་གནམ་གྲུའི་ཞབས་ཏོག་སལ་ཅེས་ལ་གཞུང་སི་གྲ་སྒྲིག་པ་མི་མང་སི་འཐུས་མི་གུན་ནི་ཞུ་བ་ཕུལ་ཏེ་ནོག། སྲིད་བློན་ནི་All India Institute of Medical Science སི་གཙོ་གནས་ནི་འགོ་འཛུགས་རྟེན་འབྲེལ་དེ་རིང་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་མཛད། སྲིད་བློན་ན་རེན་དར་མོ་དི་ལོག་སི་བེལ་འདེམས་སྐོར་ཆ་ཅེས་ཅན་ནི་ནང་ང་འདེམས་ཤོག་སལ་ཁན་གྲངས་ཀ་རི་ཀོར་ཅོ་ཅེས་ལ་སུ་ཚང་མ་རང་རང་འོས་ཤོག་གུན་སལ་ཅེས་ལ་ཞུ་བ་ཕུལ་ཏེ་ནོག། སྲིད་བློན་ནི་དེ་རིང་ཨ་ཀ་ཤ་ཝཱ་ཎི་མན་ཀི་བཱད་དི་སྒྲིག་རིམ་མི་ནང་ང་རྒྱལ་ཁབ་བི་མི་མང་གུན་ལ་གསུང་བཤད་མཛད་དེ་འཇིག་དང་མོལ་ལ་མཛད་དེ་ནོག། སྲིད་བློན་ནི་གཞོན་ནུ་མང་སང་མང་ངི་འདེམས་སྐོ་ཚིར་ཀའི་ནང་ང་ཁག་ལེན་ཅེས་ལ་ཞུ་བ་ཕུལ་ཏེ་ནོག། ཀ་བོའི་བཞག་སྟེ་རྒྱལ་ཁབ་བ་ཕན་ཐོགས་ཆ་ཅེས་ཨིན་ནོག་མོལ་ཏོག། ཁོང་ངི་འདེམས་སྐོའི་སྐོར་རི་ཀ་མི་ཤན་ནི་मेरा पहला वोट देश के लिए ལས་འགུལ་ཧྲུལ་ཅེས་འགོ་འཛུགས་མཛད་དེ་ཡོད་ཁན་ནི་ཀ་ཐད་པོ་མངོན་བཅུག་ག་མཛད་དེ་འཇིག་ཨི་བོ་བརྒྱུད་དེ་འདེམས་སྐོ་གོ་མ་རང་སལ་ཁན་གུན་ལ་འདེམས་ཤོག་གི་གྲངས་ཀ་མང་པོའི་ནང་སལ་ཅེས་ལ་ཞུ་བ་ཕུལ་ལིན་འཇིག་དང་ནོག་མོལ་ཏོག། སྲིད་བློན་ནི་དེ་རིང་ཨ་ཀ་ཤ་ཝཱ་ཎི་ལ་ཛ་བ་རེ་སྒྲིག་རིམ་མི་མན་ཀི་བཱད་དི་ཁག་110པའི་སྐབས་ལ་གསུང་བཤད་མཛད་དེ་འཇིག་དང་མར་ཆི་ཚེས་8དི་ཞག་ག་བོད་མིའི་ཞག་རྩི་ཅེས་ཨིན་ཁན་ནི་སྐོར་ལ་འཕྲོས་ཐུག་ག་མཛད་དེ་འཇིག་ཨི་ཟུག་མོལ་ལ་མཛད། साथियों, कुछ ही दिन बाद 8 मार्च को हम महिला दिवस मनाएंगे। ये विशेष दिन देश की विकास यात्रा में नारी शक्ति के योगदान को नमन करने का अवसर होता है। महाकवि भरतियार जी ने कहा है कि विश्व तभी समृद्ध होगा जब महिलाओं को समान अवसर मिलेंगे। आज भारत की नारी शक्ति हर क्षेत्र में प्रगति की नई ऊंचाइयों को छू रही है। कुछ वर्ष पहले तक किसने सोचा था कि हमारे देश में गांव में रहने वाली महिलाएं भी ड्रोन उड़ाएंगी, लेकिन आज ये संभव हो रहा है। སྲིད་བློན་ནི་སྤྱི་ཚོགས་ས་རོགས་མཛད་ཁན་མི་རིགས་ཀྱི་མཚན་ལེན་ནིན་ཅིག་དང་ཁོང་ང་བསྟོད་ད་མཛད་དིན་ཅིག་ཨི་ཟུག་མོལ་ལ་མཛད། मेरे प्यारे देशवासियों, हमारी संस्कृति की सीख है परमार्थ परमो धर्मः, यानी दूसरों की मदद करना ही सबसे बड़ा कर्तव्य है। इसी भावना पर चलते हुए हमारे देश में अनगिनत लोग निस्वार्थ भाव से दूसरों की सेवा करने में अपना जीवन समर्पित कर देते हैं। ऐसे ही एक व्यक्ति है बिहार में भोजपुर के भीम सिंह भवेश जी। अपने क्षेत्र के मुसहर जाति के लोगों के बीच इनके कार्यों की खूब चर्चा है, इसलिए मुझे लगा कि क्यों न आज इनके बारे में भी आपसे बात की जाए। बिहार में मुसहर एक अत्यंत वंचित समुदाय रहा है, बहुत गरीब समुदाय रहा है। भीम सिंह भवेश जी ने इस समुदाय के बच्चों की शिक्षा पर अपना फोकस किया है, ताकि उनका भविष्य उज्जवल हो सके। उन्होंने मुसहर जाति के करीब 8000 बच्चों का स्कूल में दाखिला कराया है। གུ་ཇུ་རཱཏ་དྭར་ཀ་ཨོ་ཁ་མེན་ལེན་དང་བེ་ཏི་ཡ་དྭར་ཀ་ཨའི་ལེན་ཌི་བར་ལ་སུ་དར་ཤན་སེ་ཏུ་ཀི་ལོ་མི་ཊར་2དང་མི་ཊར་32རིང་ངི་ཟམ་པ་རིང་ཤོས་ཀ་བོ་རྒྱལ་ཁབ་བི་ནང་ཟམ་པ་རིང་ཤོས་ཨིན། ཨི་བོ་མི་མང་སི་མཚན་ནི་ཀ་ལྟ་ད་མཛད་དེ་སྟིང་ནེ་མི་མང་ལ་གསུང་བཤད་མཛད་དེ་ཅིག་སྲིད་བློན་ནི་ཁོང་ངི་ལོ་བཅུ་ཕྲག་གི་རྨི་ལམ་རྒྱ་མཚོའི་གཏིང་ང་སྔོན་མའི་དྭར་ཀའི་གཟིགས་ཤེས་སི་རྨི་ལམ་འདྲ་འདྲ་སོང་སྟེ་ནོག་མོལ་ལ་མཛད། སྲིད་བློན་ན་རེན་དར་མོ་དི་སུ་དར་ཤན་སེ་ཏུ་བོ་ཞབས་ཏོག་ཞིག་གཅིག་པོ་མན་པ་ཨིན་ཇི་ནི་ཡ་རིང་རྒྱལ་ལ་ཞིག་ཡང་ཨིན་ནོག་མོལ་ཏོག། སྲིད་བློན་ནི་དྭར་ཀ་གཙང་མ་ཡོད་ཁན་བོ་བསྟོད་ད་མཛད་དེ་ནོག། ཡང་མི་མང་ཀུན་ལ་ཡོང་ཅེས་ཅན་ནི་དུས་སི་ཕི་ཡང་ ཨི་ཙོགས་གཙང་མ་བོར་ཅེས་ལ་མི་མང་ལ་ཞུ་བ་ཕུལ་ཏེ་ནོག། ཁོང་ངི་རྒྱ་གར་རི་མི་མང་གུན་ནི་རང་ངི་མིག་ནེ་ཡར་རྒྱས་སྟན་ཅིག་དང་ཨིན་ནོག་མོལ་ལ་མཛད་དུག། བྷ་ར་ཏི་ཡ་ཇ་ན་ཏ་པར་ཊི་སེང་གེ་ལ་ལོག་གི་དྲུང་ཆེ་དང་སྟེཊ་ཨེག་ཟི་ཀེ་ཊིབ་ཏ་ཤི་རྡོ་རྗེ་རྫོང་དཔོན་ནི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ཁོང་སེང་གེ་ལ་ལོག་གི་སྒམ་ཡུལ་ཐག་རིང་གུན་ནི་ཕི་ཡ་ཧེ་ལི་ཀོབ་ཊར་རི་ཞབས་ཏོག་སལ་ཅེས་ལ་ཞུ་བ་ཕུལ་ཏེ་ནོག། ཁོང་ངི་ན་ས་གུན་ནི་ནང་ང་ཁ་ཚན་མང་པོ་བབ་ཤེས་ནེ་ལ་གུན་འགགས་ཏེ་ཡོད་དེ་ནོག། ཡང་ཅ་དར་བརྒྱུད་དེ་ཆ་ཡོང་ཕི་ཡ་རྒྱལ་ལ་ཞིག་གང་ཆགས་ཏེ་མེད་པ་ནོག་མོལ་ཏེ་ཤད་ད་མཛད་དུག། ཨི་བེ་བཞག་སྟེ་ན་སའི་མི་མང་དང་སློབ་ཕྲུག་ཡང་མཇལ་མི་གུན་ལ་དཀའ་ལས་སི་གདོང་ལེན་མཛད་དགོས་སིན་ཅིག་དང་ནོག་མོལ་ཏོག། དག་ས་རིང་ལ་ཉེ་རགས་ཡུལ་ཆུང་ལིང་ཤེད་དིབ་ལིང་སྐུམ་པ་ཊ་དང་ཕོ་ཏོག་སར་གུན་ནི་ནང་ང་སློབ་ཕྲུག་མང་པོ་ཞིག་ཁ་ཏེ་ཡོད་དེ་ནོག། ཡང་ལམ་གུན་འགག་ཅེས་ནེ་སློབ་ཕྲུག་གུན་སློབ་གྲྭ་ཡང་སྐྱར་ཕི་ཡ་ཞིག་དང་ལེབ་ཐུབ་ཅེས་མེད་པ་ནོག་མོལ་ཏོག། ཡང་ན་སའི་མི་མང་མང་པོ་ཞིག་གནས་མཇལ་ལ་སྐྱོད་དེ་ཡོད་ཁན་གུན་རང་རང་ངི་ཁང་པ་ལོག་ཅེས་སི་འདོད་པ་བོར་རིན་ཡོད་ཁན་ནི་སྐོར་ལའང་ཤད་ད་མཛད་དེན་ཅིག། ཁོང་ངི་རྫོང་དཔོན་ལ་ལེ་དང་ཉེ་རགས་ལེ་དང་ཡུལ་ཆུང་ལེ་དང་ལིང་ཤེད་ལེ་དང་དིབ་ལིང་ལེ་དང་སྐུམ་པ་ཊ་དང་ལེ་དང་ཕོ་ཏོག་སར་རི་བར་ལ་ཧེ་ལི་ཀོབ་ཊར་རི་ཞབས་ཏོག་སལ་ཅེས་ལ་ཞུ་བ་ཕུལ་ཏེ་ནོག། ནུབ་ར་དིས་ཀི་ཏི་མངའ་སྡེ་ས་ན་སི་མངའ་སྡེ་དབུ་སྐྱོང་ཟུར་པ་བསྟན་འཛིན་ཚོང་ངི་ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་བི་གེ་ཌི་ཟུར་པ་ཌོག་ཊར་བི་ཌི་མི་ཤྲའི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ན་ནིང་ནོ་ཝེམ་བར་ཌི་སེམ་བར་ཟླའི་ནང་ང་བི་ཧར་རི་རྡོ་རྗེ་གདན་ནི་གནས་མཇལ་ལ་སྐྱོད་དེ་སྟིང་ནེ་ད་ལོག་སྟེ་ལེ་དང་ནུབ་ར་ཕྱོགས་ལ་སྐྱོད་དིན་ཡོད་ཁན་མི་མང་མང་པོ་ཞིག་ཁ་ཚན་མང་པོ་བབ་ཤེས་པའི་བཞག་སྟེ་རྒྱ་ལམ་བརྒྱུད་དེ་སྐྱེལ་འདྲེན་ཅོ་ཐུབ་ཅེས་མེད་པ་ཨིན་ནོག། ཡང་གནས་མཇལ་ལ་སྐྱོད་དེ་ཡོད་ཁན་མི་མང་མང་པོ་ཞིག་གནམ་གྲུ་རིན་ཆེན་མོ་བཤལ་ཏེ་སྐྱོད་ཤེས་མེད་པ་ཨིན་ནོག། ཏེ་ཕི་ཡ་ཨི་མི་མང་གུན་ནི་སྐྱེལ་འདྲེན་ནི་ཕི་ཡ་ཨའིལ་གནམ་གྲུའི་ཞབས་ཏོག་སི་གྲ་སྒྲིག་མཛད་དགོས་མོལ་ཏེ་ཞུ་བ་ཕུལ་ཏེ་ནོག། ཨི་ན་སུ་ལུན་ཉེ་རང་ལྷན་རྒྱས་ལ་ཨ་ཀ་ཤ་ཝཱ་ཎི་ལེ་ནེ་སན་ཅེས་ལ་ཕུལ་ལིན་ཅིག་དང་ཨིན། སྲིད་བློན་ན་རེན་དར་མོ་དི་དེ་རིང་ཡང་ན་ཕེབ་རུ་ཝརི་ཚེས་21ཞག་ག་All India Institute of Medical Science ཨེམས་སི་གཙོ་གནས་ལྔ་གུ་ཇུ་རཱཏ་དི་རཱཇ་ཀོཊ་པན་ཇབ་བི་བ་ཊིན་ཌ་ཨུ་ཏར་པྲ་དེཤ་སི་རའི་བ་རེ་ལི་པཤਚིམ་བེང་གོལ་ལི་ཀ་ལི་ཡ་ནི་དང་ཨན་དྷྲ་པྲ་དེཤ་སི་མང་ག་ལེ་རི་ནང་ང་གཙོ་གནས་གུན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། སྲིད་བློན་ནི་རཱཇ་ཀོཊ་ཏི་ནང་ང་པེ་ནེ་ཀེ་མོ་000048་དང་འབུམ་བརྒྱ་སང་མང་ངི་འཆར་གཞི་སོ་སོའི་ཕི་ཡ་རྨང་རྡོ་བོར་ར་མཛད་དེ་ནོག། སྲིད་བློན་ན་རེན་དར་མོ་དི་གཞོན་ནུ་གུན་ཌྲག་སི་ཉོགས་ངན་ནེ་སྐྱོབ་ཅེས་ལ་ནང་མི་གུན་ནི་རོགས་ཡོང་དགོས་ཁག་ཅན་ཨིན་ནོག་མོལ་ཏོག་བི་ཌིའོ་བརྒྱུད་དེ་གསུང་བཤད་མཛད་དེ་ཅིག་དང་ཁོང་ངི་ཨི་ཐོག་ག་བཤད་སལ་ཏེ་ནོག། སྒྲིག་རིམ་མི་གྲ་སྒྲིག་ག་ཡ་ཏྲི་པ་རི་ཝར་རི་ཕྱོགས་ནེ་ཨ་ཤྭ་མེ་དྷ་ཡ་གྱ་མཛད་དེ་ནོག། སྲིད་བློན་ནི་རྒྱལ་ཁབ་པོ་སབ་སི་ཊེན་སི་ཕི་རི་ཞ་ཅོ་ཅེས་སི་ཕི་ཡ་ནང་ཚང་སི་ཤུགས་ཆེན་མོ་དང་ནང་ཚང་པོ་ཤུགས་ཅན་ནི་གཙོ་གནས་ཤིག་གྱུར་དགོས་མོལ་ཏོག། ཁོང་ངི་གལ་ཏེ་ནང་ངི་གཙོ་གནས་པོ་མདུན་ལ་བིང་ན་ཨི་བི་ཁྱད་ཉུང་ཆ་ཅེས་ཨིན་ནོག། ཡང་ཨི་བི་བཞག་སྟེ་ཅི་ས་གང་ཐོག་ནེ་ཏེ་ཀ་ཁྱད་ལེབ་ཅེས་ཨིན་ནོག་མོལ་ཏོག། སྐུ་ཞབས་མོ་དི་ནམ་ཅིག་ནང་མི་གུན་ཞག་མང་པོ་ཉམ་པོ་དུག་ག་མེད་ཏེ་ནེ་འཇིགས་པ་རྒྱས་ས་ནོག། ཡང་མི་མང་ཚང་མ་རྒྱལ་ཁབ་པོ་ཌྲགས་མེད་ཁན་ཅོ་ཅེས་ལ་ཤུགས་ཆེན་གྱུར་དགོས་ཤེས་ཨིན་ནོག་མོལ་ཏོག། སྲིད་བློན་ནི་ཨ་ཤྭ་མེ་དྷ་ཡ་གྱ་བོ་སྤྱི་ཚོགས་སི་ནང་ང་ལས་འགུལ་ཆེན་མོ་ཞིག་ཨིན་ནོག། ཀ་བོ་གཞོན་ནུ་ས་ཡ་མང་པོ་ཚུགས་པ་ལེབས་ཏེ་ཉོགས་ངན་ནེ་ཁོང་གུན་ཐག་རིང་ཡ་བོར་ཅེས་དང་རྒྱལ་ཁབ་ཡར་རྒྱས་སི་ལས་འགུལ་ཅིག་ཨིན་ནོག་མོལ་ཏོག། ཡོན་ཏན་ལོན་ཁུངས་སི་ཕྱོགས་ནེ་རྒྱལ་ཁག་དང་དབུས་གཞུང་མངའ་སྡེ་ཚང་མ་ལ་ཕྱག་བྲིས་ཤིག་བྲིས་མཛད་དེ་2024-25འི་ནང་ང་སེ་ཤན་ནི་ཕར་ལ་འཛིན་གྲྭ་དང་པོའི་ནང་ང་ཕྲུ་གུ་གུན་ལོ་6་ལོན་ཁན་མ་གཏོགས་ཨེཌ་མི་ཤན་མི་ཏང་ཅེས་ནན་ཏན་ཅོ་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། ཨི་བོ་2020་རྒྱལ་ཁབ་བི་ཡོན་ཏན་ནི་ཐབས་ཇུས་ནང་བཞིན་ལ་དང་The Right of Children to Free and Compulsory Education Act་2009་ནང་བཞིན་ལ་ཨིན་ནོག། ཨི་ཕྱག་བྲིས་པོ་ཕེབ་རུ་ཝརི་ཚེས་15འི་ཞག་ག་ཀལ་ཁ་ནི་ནང་ང་School Education and Literacy ལས་ཁུངས་2024-25་སེ་ཤན་ནི་ཕར་ལ་རྒྱལ་ཁག་དང་དབུས་གཞུང་མངའ་སྡེ་ཚང་མའི་ནང་ང་ཡོང་ཅེས་སི་རེ་བ་ཨིན་ནོག། ཡང་ཨི་བེ་བཞག་སྟེ་ཨེཌ་མི་ཤན་ནི་ཕི་ཡ་འཛིན་གྲྭ་དང་པོའི་ཕི་ཡ་ལོ་6་བོར་ཏེ་ཡོད་ཁན་བོ་ནན་ཏན་ཅོ་ཅེས་ཨིན་ནོག། ཨ་ཀ་ཤ་ཝཱ་ཎི་ལེ་ནེ་ན་སུལ་ཐོན་ཀ་ས་ཏ་འབྲེལ་ཆད་ཚ་ན་མཛད།